သမ္မတ ဂျိုးဘိုင်ဒန်ကတော့ ရွေးကောက်ပွဲကနေ တရားဝင် နုတ်ထွက်သွားပြီ ဖြစ်ပါတယ်။ အဲ့တော့ ဒီနေ့ ဇူလိုင်လ 21 ရက်နေ့ တနင်္ဂနွေနေ့မှာပဲ သူ နုတ်ထွက်ပြီဖြစ်ကြောင်း ကြေညာစာတမ်းပေါ့ statement တစ်ခု ထုတ်လာတယ်။ အဲ့တော့ သူက နုတ်ထွက်သွားပြီးတော့ သူ့ရဲ့ vice president ဖြစ်တဲ့ Kamala Harris ကို သူ endorsement ပေးလိုက်တာ ဖြစ်ပါတယ်။ အဲ့တော့ အခုချိန်မှာ ဒါ Democrat National Convention က ဩဂုတ်လမှာ လာမယ်။ ဘယ်လိုအခြေအနေ ဖြစ်လာမယ်ဆိုတာ ကျွန်တော် ဘာမှ မသိရသေးပါဘူး။ အဲ့တော့ ဖြစ်နိုင်ခြေရှိတာကတော့ Democrat Party ခေါင်းဆောင်တွေက Kamala Harris ကို လုံးဝ မတင်မြှောက်ချင်ပါဘူး။ ဘာလို့ဆို သူ့ရဲ့ post က အင်မတန်မှ ဒါ အခြေအနေဆိုးတဲ့ အခြေအနေ ရှိပါတယ်။ နောက်တစ်ခုက သူတို့အနေနဲ့ တခြားတခြား agenda တွေ ရှိတယ်။ ဒါပေမဲ့ သူတို့ Democrat Party ရဲ့ rule အရနော် သမ္မတ ဂျိုးဘိုင်ဒန်က Kamala Harris ကို endorsement ပေးတယ်ဆိုရင် Kamala Harris က တက်လာရမှာ ဖြစ်တယ်။ အဓိက candidate အနေနဲ့ သူက ယှဉ်ပြိုင်ရမယ်။ ဘာလို့ဆို ဂျိုးဘိုင်ဒန်က သူ့ရဲ့ candidate တွေအားလုံးကို သူက လွှဲပြောင်းပေးလို့ရတယ်။ ဒါပေမဲ့ ကျွန်တော် ဘယ်လိုအခြေအနေ ဖြစ်လာမလဲဆိုတော့ မသိသေးပါဘူး။ အခု Republican တွေအနေနဲ့ကတော့ ဒါ မသေချာမရေရာ ဘယ်ပြိုင်ဘက်ကိုနော် ယှဉ်ပြိုင်ရမယ်ဆိုတာ သူတို့ မသိဘူး ဖြစ်နေတယ်။ ဆိုတော့ အခုချိန်ထိ ပြောမယ်ဆိုရင် အရင်က focus လုပ်လာတာက ဂျိုးဘိုင်ဒန်ကို ယှဉ်ပြိုင်ဖို့ သူတို့က focus လုပ်ထားတာ အခုက ရုတ်တရက်ကြီး ပြောင်းလဲရတယ်ဆိုတော့ ကိုယ်ပြိုင်ရမယ့် ပြိုင်ဘက်ကို ရုတ်တရက်ကြီး ပြောင်းလဲပြီးတော့မှ ရွေးရတယ်ဆိုတော့ ဒါ Republican အတွက် အခက်အခဲရှိတယ်။ ပြီးရင် ဒါက ဟိုပေါ့နော် ရုတ်တရက်ကြီး ဖြစ်လာတဲ့ အခြေအနေ ဖြစ်တဲ့အတွက်ကြောင့် ဒါ သမ္မတ Donald Trump အနေနဲ့လည်း ဘယ်သူ့ကို ယှဉ်ပြိုင်ရမလဲဆိုတာ အခုထိ သေသေချာချာ မသိရသေးဘူး။ National poll တွေမှာက ဂျိုးဘိုင်ဒန် ရှုံးနေတာဆိုတာ အားလုံးသိတယ်။ ဒါ သမ္မတ Donald Trump ကနော် poll တွေမှာ အားလုံး နိုင်နေတယ်။ အခု နောက်တစ်ယောက် ဘယ်သူတက်လာမလဲဆိုတာ သူက focus လုပ်လို့မရ။ ပြိုင်ဘက်ကို မသိရသေးတဲ့အတွက်နော် ဘယ်ပြိုင်ဘက်ကို ဘယ်လို ယှဉ်ပြိုင်ပြီး ပြောဆိုရမယ် ဟောပြောပွဲ လုပ်ရမယ်ဆိုတာ တိတိကျကျ မသိရသေးဘူး။ ဆိုတော့ သေချာတာကတော့နော် ဒီ Democrat Party ထဲမှာ ခေါင်းဆောင်ပိုင်းမှာ ဒါ သဘောထားကွဲလွဲမှုတွေ အများကြီးရှိပြီးတော့မှ မသေချာမရေရာ ဖြစ်နေတဲ့ အနေအထား ရှိနေတယ်။ သူတို့က Kamala Harris ကိုလည်း မတင်ချင်ဘူး မတင်မြှောက်ချင်ဘူး။ သူတို့အနေနဲ့ တခြား candidate တစ်ယောက်ကို တင်မြှောက်ချင်တယ်။ ဆိုတော့ ဘယ်လိုဖြစ်လာမလဲဆိုတာ စောင့်ကြည့်ရမှာ ဖြစ်ပါတယ်။ ဆိုတော့နော် Democrat တွေ ဟောပြောနေတဲ့ ပြောကြားနေတဲ့နော် ဒါ လွတ်လပ်တဲ့ ရွေးကောက်ပွဲနော် ဒါ ပြည်သူတွေရဲ့ ရွေးကောက်ပွဲ လွတ်လပ်တဲ့ ဒီမိုကရေစီဆိုတာကို ကျွန်တော်တို့ စောင့်ကြည့်ရမှာ ဖြစ်ပါတယ်။ ဘာလို့လဲဆိုတော့ ဂျိုးဘိုင်ဒန် ထွက်သွားဖို့အတွက် သူတို့က pressure ပေးတယ်နော်။ အိုဘားမားတို့ နန်စီပလိုစီ ဒီ ဒီမိုကရက်ရဲ့ အထက်ပိုင်းခေါင်းဆောင်တွေက ဂျိုးဘိုင်ဒန် မထွက်မချင်း သူတို့က pressure ပေးနေတာ။ သတင်းမီဒီယာနဲ့ ပေါင်းပြီးတော့ ဒါ သူ့ကို ထွက်ခွာသွားအောင်ပေါ့နော်။ သူတို့ မနိုင်ဘူးဆိုတာ သိနေတယ်။ ကွာ ဂျိုးဘိုင်ဒန်က တရားဝင် နှုတ်ထွက်သွားပြီဆိုတော့ နော် နောက် ဒီမိုကရက်တွေရဲ့ candidate အနေနဲ့ ဘယ်သူတက်လာမလဲဆိုတာ စိတ်ဝင်တစား ကျွန်တော် စောင့်မျှော်ကြည့်ရှုရမှာ ဖြစ်ပါတယ်။ Okay, update လေးက ဒီနေ့ ဒါပါပဲ။ ကျွန်တော် နောက်မှ ပြန်ပြီးတော့ update လုပ်ဖို့ ရှိပါတယ်။